ໂອ້ຍ ໂອ້ ບໍ່ຄືຕອນມາແລກໆວ່າ ຜູ້ໃດກັນ ງຽບ ງຽບກິບ. ຢາກໃຫ້ຕັດພາບໄປອັນ ຕອນນັ້ນຂຶ້ນລົດໄຟຄັ້ງແລກເດ້ ຜູ້ໃດກໍຫ້າວຫັນ. ບັດມື້ນີ້ບັດ ໂອ້ຍ ງຽບ ຜູ້ໃດກໍ ໂອ້ຍ ເຈັບແຂ້ງເຈັບຂາ. ທາງນີ້ເຈັບຫຍັງ? ເຈັບຂາບໍ່? ທາງນີ້ຂາວ່າເຈັບແຂ້ງ ເຈັບແຂ້ງ ເຈັບເບິດຊັ້ນແນວ. ພາໄປປີນຖ້ຳຈັງເນາະ. ຈັງເລີຍ ບໍ່ແມ່ນຖ້ຳເຮົານະ ຈັງ. ເພາະວ່າທາງມັນຂຶ້ນມັນສູງໂພດ ມັນຊັນ ເລີຍໃຊ້ກຳລັງຂາໄປຈຳນວນຫຼວງຫຼາຍ. ນີ້ຜົນງານລ້ຽງຍ່ອມມີວັນເລີກລານະຄະ. ມື້ນີ້ກໍເປັນມື້ສຸດທ້າຍຂອງການມາຫຼິ້ນວັງວຽງທຸກຄົນ. ຕອນນີ້ພວກເຮົາກຳລັງລໍລົດໄຟ. ນີ້ ຕອນນີ້ເຮົາຢູ່ທີ່ສະຖານີລົດໄຟວັງວຽງ. ເຮົາຊື້ຕົ໋ວໄປແລ້ວຮຽບຮ້ອຍທຸກຄົນ ຄົນລະ 171,000 ກີບນະ. ແລະ ວັງວຽງໄປນະຄອນຫຼວງວຽງຈັນເນາະ. ຕອນນີ້ກໍ 12 ໂມງທຸກຄົນ ຖ້າຖືວ່າຫຼາຍນາທີເລີຍ. ນີ້ ລົດກະມາຮອດ 1 ໂມງ 32 ທຸກຄົນ. ນີ້ນະ ເບາະນັ່ງຊັ້ນ 2 ນະຄະ ຊື້ໄດ້ຮຽບຮ້ອຍ. ຕອນນີ້ກໍຖ້າລົດ ຍັງຢູ່ທາງໃນ. ຄົນກໍຖືວ່າບໍ່ຫຼາຍປານໃດນະ ບໍ່ຫຼາຍປານໃດ ບໍ່ຄືສະຖານີນະຄອນຫຼວງວຽງຈັນ. ສະຖານີນະຄອນຫຼວງວຽງຈັນນີ້ຫຼາຍແຮງທຸກຄົນ. ເອົາ ຜູ້ໃດຢາກມາກໍມາທ່ຽວໄດ້ເດີ ວັງວຽງເດີ ບ່ອນຫຼິ້ນບ່ອນທ່ຽວຫຼາຍໆ. ສ່ວນສາວເທນີກໍຄືປະທັບໃຈແຮງ ແມ່ນບໍ່? ແມ່ນ ແມ່ນບໍ່ເຮີຍ? ແມ່ນແລ້ວເຮີຍ. ມ່ວນ ທັງມ່ວນທັງມັນທັງເມື່ອຍ ທັງເມື່ອຍ ຄົບສຸດເລີຍ. ຄັ້ງໜ້າຊິພາໄປໃສເນາະ? ຄັ້ງໜ້າຕ້ອງໄປໄທແລ້ວແຫຼະ. ເອີຍ ຄັ້ງໜ້າຕ້ອງໄປໄທແລ້ວແຫຼະ. ເອີຍ ມີຄົນສະໜັບສະໜູນບໍ່ເນາະ? ຄັ້ງໜ້ານີ້ຊິພາສາວເທນີໄປຫຼິ້ນໄທນີ້ແຫຼະ. ຫຼິ້ນແຖວໃດເນາະ? ຊິມີຄົນແນະນຳສະຖານທີ່ຫຼິ້ນບໍ່ ຫຼືຈັ່ງໃດ? ນີ້ແຫຼະຜູ້ນຳທ່ຽວກັນນະ ຜູ້ລະດັບແອັດເວັນເຈີນະ ຄັນສາວເທນີໄປຫຼິ້ນໄທກັນນະ. ໂອ້ຍ ໂອ້ຍ ຊ່ວງນີ້ນ້ຳມັນແພງ ໂອ້ຍ ຈ່າຍຄ່ານ້ຳມັນແລ້ວລະ. ຜູ້ໃດຊິສະໜັບສະໜູນ ໂອ້ຍ ເວົ້າໄປລະມັນ ສະໜັບສະໜູນເດີ. ເວົ້າຫຍອກເອົາແທ້. ເອົາລະຄ່ະ ນີ້ແຫຼະ ຜູ້ໃດກໍງຽບກິບ ນ້ອງປາດກໍກຶກເລີຍ. ຄັນປິດກ້ອງນີ້ກໍຄືກຶກເລີຍນະ ບໍ່ປາກເລີຍ. ເອົາ ນີ້ນະຄະ ດຽວລໍລົດມື້ສຸດທ້າຍຂອງການທ່ຽວວັງວຽງ ຖືວ່າມ່ວນແຮງ. ດຽວຖ້າລົດມາທຸກຄົນ. ຕອນນີ້ກະຢາກນອນລະ ຕຳປະປິ. ໂອ້ ຫາວນອນມາ ມີແຕ່ຄົນ ມີແຕ່ຄົນຫາວນອນ. ຄືບໍ່ຫາວເລີຍເນາະ ຜູ້ໃດກໍບໍ່ຫາວຄືມື້ແລກເລີຍ. ມື້ແລກນີ້ນະ ຕາຕັ້ງຢູ່ ເອີຍ ຫາວແຮງ ຢາກມາຫຼິ້ນແຮງ. ຫຼັງໆຫຼິ້ນມ່ວນແລ້ວ ເມື່ອຍແລ້ວກະຢາກນອນແລ້ວບາດ ກໍເລີຍໄປຫານອນຢູ່ເທິງລົດໄຟພຸ້ນທຸກຄົນ ຫານອນຢູ່ເທິງລົດໄຟນະ. ຫຼັງຈາກຂຶ້ນລົດໄຟແລ້ວກະຮອດສະຖານີນະຄອນຫຼວງວຽງຈັນກະ ນີ້ແຫຼະ ພວກເຮົາກະຊິໄດ້ແຍກຍ້າຍກັນ. ໂອ້ຍ ສາວເທນີກະໄດ້ໄປພັກຜ່ອນ ເຕີບໂຕໃຫຍ່ລະນີ້ ແຍກຍ້າຍກັນໄປເຖົ້າ. ແຍກຍ້າຍກັນໄປເຖົ້ານະ. ໄວ້ໂອກາດໜ້າພຸ້ນແຫຼະ ຈຶ່ງໄດ້ມາພໍ້ກັນ. ກໍຢາກໃຫ້ພໍ້ກັນໄວໆກັນນີ້ ຂ້າມຫຼິ້ນຝັ່ງໄທນະ. ທຸກຄົນ ເວົ້ານົວຫົວມ່ວນກັນໄປ. ໄປ ດຽວໄປເຈີກັນຢູ່ທີ່ເທິງລົດໄຟ. ໂອ້ ໂບກ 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 ບໍ່ໄດ້ ໂບກ ມັນຈອດເດ້ ບໍ່ຈອດໄດ້ ໂບກແມ່ ໂບກ ໂບກ ໂບກ. ລົດໄຟມັນໂບກ. ຈອດ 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 ຈອດເດີ ຈອດເດີ. ໂອ້ ຊິກາຍເຮົາຢູ່ບໍ່ນີ້? ອຸ້ຍ ຢ່າກາຍເດ້ ຢ່າກາຍເດ້. ຈອດ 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 ຈອດ. ມາແລ້ວ ມາແລ້ວ ໂບກ ໂບກມືບາຍບາຍ. ນີ້ ມາເຖິງແລ້ວ. ໂອ້ ຜູ້ໂດຍສານ ຜູ້ໂດຍສານມາແຕ່ ອັນຫຼວງພະບາງເຕັມເລີຍທຸກຄົນ. ໂອ້ ເຍອະມາກ. ເອົານະຄະ. ບໍ່ແມ່ນເຫັນແຕ່ແຂ້ວບໍ່ນະ ຕັດອອກເລີຍເດີ. ອ້າວ ມາເຫັນແລ້ວ ມາແລ້ວ ມາແລ້ວ. ໄປ ນີ້ແຫຼະ ຄັນເກົ່າຄັນເດີມທຸກຄົນ. ເຮົາລໍຕູ້ເບີ 6 ນະຄະ ລໍຕູ້ເບີ 6 ທຸກຄົນ ໜ້າຈະແຖວທາງພຸ້ນລະ ໂຊນພຸ້ນ. ນີ້ ອັນນີ້ກໍເບີ 8 ນະຄະ ເບີ 8 ເບີ 7 ນູ່ນ ຕູ້ 6 ຢູ່ນູ່ນ. ນີ້ຂະບວນ 6 ຢູ່ຕົງນີ້. ທີ່ນັ່ງຊັ້ນໜຶ່ງ ເຮົາທີ່ນັ່ງຊັ້ນສອງ ນີ້. ເຢ້ ອຽດເລີຍ. ເອົານະຄະ ລົດໄຟມາແລ້ວ ດຽວເຮົາເຂົ້າໄປຂ້າງໃນກັນດີກວ່າ ດຽວໄປຫາບ່ອນນັ່ງກັນ. ໂດຍສະເພາະແມ່ນເຄື່ອງຂະໜາດນ້ອຍຂອງທ່ານ. ກະລຸນາໃຫ້ສັງເກ 可以了哈。啊，我先发给你吧，你再看一遍，到时候再发我。 ລົງລົດກັນ. ອູ້ ລົງມາແລ້ວ. ປາດ ປາຕົວເຜິ້ງອອກຈາກຮັງ ຄົນເຕັມເລີຍ. ເຖິງແລ້ວນະຄອນຫຼວງວຽງຈັນ. ນີ້ຄືເຮົາກໍມາຮອດທຸກຄົນ. ນອນມາຈົນສຸດທາງເລີຍນະຄະ. ຕອນນີ້ແບບຜູ້ໂດຍສານແບບກຳລັງ ຄັ່ງເລີຍອະ ເພາະວ່າຟ້າວເມືອ. ໄປ ເຮົາກໍດຽວໄປເຮັດເອກະສານກັນ ຍື່ນເອກະສານ ແລ້ວກະໄປຫາລົດທຸກຄົນ ນັ່ງລົດໄປທີ່ຕະຫຼາດເຊົ້ານະຄະ. ເຮົາຈະໄປຕໍ່ລົດຈາກຕົງນັ້ນໄປທີ່ສະພານມິດຕະພາບເນາະ. ນີ້ແຫຼະ. ເອົານະຄະ ຕອນນີ້ເຮົາອອກມາແລ້ວນະ. ທີ່ວ່າຊິຕໍ່ລົດໄປທີ່ຕະຫຼາດເຊົ້າໄປນຳກັນສາມຄົນ ແຕ່ພໍດີວ່າມັນມີລົດໄປທີ່ຂົວມິດຕະພາບລາວເນາະ ລາວໄທທຸກຄົນ ເຮົາກໍເລີຍໜ້າຈະແຍກກັນຢູ່ທີ່ຕົງນີ້ນະຄະ. ຈັ່ງໃດເຮົາ ເອີ້ນລົດແລ້ວ ເອີ້ນລົດຮຽບຮ້ອຍ. ອີກ 1 ນາທີລົດມາທຸກຄົນ. ນີ້ແຫຼະ ເຮົາກຳລັງຈະແຍກຍ້າຍກັນຢູ່ທີ່ຕົງນີ້ເລີຍນະຄະ. ງານລ້ຽງຍ່ອມມີວັນເລີກລາ ວັນນີ້ກໍໄດ້ເວລາແຍກຍ້າຍກັນແລ້ວ. ສ່ວນສາວຈັນດີກໍຈະໄປທີ່ທາງໃນຕົວເມືອງ ສ່ວນເຮົາກໍຊິໄປທີ່ດ່ານທຸກຄົນ. ຈັ່ງໃດ ແຍກຍ້າຍ ແຍກຍ້າຍ ໂອເຄ ໄປກ່ອນ ດຽວລົດມັນຊິອອກ. ໄດ້ຢູ່ບໍ່? ໄດ້ ໄດ້ ອີກ 1 ນາທີ ໄປປະເທດໄທນຳກັນ ໄດ້ກັນບໍ່? ໂອເຄ ບາຍບາຍ ບາຍບາຍ ເຈີກັນ ໂອເຄ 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 ດຽວລົດອອກກ່ອນ ບາຍບາຍ ບາຍບາຍ ທ່ານີ້ແຫຼະ ດຽວຜູ້ບ່າວມາຮັບ. ໄປ ເຮົາກັນເລີຍ ພາກັນຕໍ່. ອູ້ ແຍກຍ້າຍກັນແລ້ວ ສ່ວນເຮົາກໍຈະໄປທີ່ປະເທດໄທ. ອູ້ ຄົນຫຼາຍແຮງ. ໄດ້ລົດແລ້ວ. ອູ້ ສຸດຍອດ ໃນທີ່ສຸດເຮົາກໍມາເຖິງ. ອ້າຍຫອບຄວາມຊ້ຳມາເຊລະນອງ ຫຼາຍປີໝົນໝອງ. ຈາກສາວໄທເສົ້າໃຈລຳພັນ ຖານະເປັນເຫດເຮັດໃຫ້ເຮົາຕ້ອງພາກຈາກກັນ ດ້ວຍພໍ່ແມ່ເຈົ້ານັ້ນ ບອກບໍ່ເອົາລູກເຂີຍຄົນຈົນ ມາພໍ້ຜູ້ສາວຊົນເຜົ່າຕະໂອ ເຈົ້າເອີ້ນຈະໂດຍ. ຕັດພາບມາຕອນນີ້ເຮົາກໍມາຮອດປະເທດໄທເປັນທີ່ຮຽບຮ້ອຍຈ້າ ເດີນທາງມາທຸກຄົນ ຕອນນີ້ກໍໜ້າຈະປະມານ 2 ຫາ 3 ໂມງເນາະ ເພື່ອຮອດບ້ານມ່ວງກໍໜ້າຈະປະມານ 5 ໂມງນີ້ແຫຼະ. ຂ້າມມາແລ້ວທຸກຄົນ ສະພານມິດຕະພາບແຫ່ງທີ 1 ທຸກຄົນເນາະ ໜອງຄາຍ ນະຄອນຫຼວງວຽງຈັນນະຄະ. ກໍເປັນທຣິບແບບມ່ວນໆນະທຸກຄົນ ບໍ່ໄດ້ໄປແບບຫຼາຍບ່ອນນະຄະ ໄປແຕ່ວັງວຽງເທົ່ານັ້ນທຸກຄົນເນາະ. ນີ້ແຫຼະ ກໍຖືວ່າໄປພັກຜ່ອນທຸກຄົນ ໄປພັກຜ່ອນ ດົນໆໄດ້ໄປເທື່ອໜຶ່ງທຸກຄົນ ນີ້ແຫຼະ ກໍເລີຍຕັດສິນໃຈໄປທີ່ວັງວຽງນະຄະ. ຖືວ່າປິດທຣິບການເດີນທາງແລ້ວທຸກຄົນ ແລ້ວກໍລ່ຳລາໝູ່ຢູ່ທີ່ສະຖານີລົດໄຟຮຽບຮ້ອຍນະຄະ. ນີ້ກໍເປັນອີກໜຶ່ງການເດີນທາງຂອງພວກເຮົາທຸກຄົນ ຖືວ່າມ່ວນຫຼາຍນະຄະ ໄດ້ແອັດເວັນເຈີ ແລ້ວກໍ ໂອ້ ໄດ້ຫຼິ້ນນ້ຳບູລະກູນພ້ອມທຸກຄົນ ໄດ້ຫຼິ້ນນ້ຳບູລະກູນ ທັງເມື່ອຍທັງມ່ວນທຸກຄົນເນາະ ທັງເມື່ອຍທັງມ່ວນນະຄະ ຕາກແດດດຳປີໆເລີຍທຸກຄົນ ຜູ້ໃດກໍໄດ້. ເອົານະຄະ ຖືວ່າປິດທຣິບການເດີນທາງທຸກຄົນ ການງານລ້ຽງຍ່ອມມີວັນເລີກລານະຄະ ຍ່ອມມີວັນເລີກລາທຸກຄົນ ໄວ້ໂອກາດໜ້າຄ່ອຍໄດ້ໄປໃໝ່ນະຄະ. ນີ້ແຫຼະ ຄັ້ງໜ້ານະ ຊິໄປຈັງຫວັດໃດ ຊິໄປເມືອງໃດນັ້ນ ກໍລໍຕິດຕາມຮັບຊົມເບິ່ງທຸກຄົນເນາະ. ບາງທີກໍອາດຈະພາສາວສວຍນະຄະ ມາຫຼິ້ນທາງຝັ່ງໄທເນາະ. ເຫັນຫຼາຍໆຄອມເມັນບອກວ່າ ຢາກໃຫ້ສາວຊະນີມາທ່ຽວຢູ່ທີ່ຝັ່ງໄທນະຄະ. ໄວ້ມີໂອກາດນະຄະ ໄວ້ມີໂອກາດຈະໃຫ້ເພິ່ນມາແນ່ນອນທຸກຄົນ. ພຸ້ນແຫຼະ ດຽວລໍນ້ຳມັນມັນເຊົາແພງກວ່ານີ້ເນາະ. ເອົານະຄະ ຈັ່ງໃດກໍຕາມ ຕອນນີ້ເຮົາກໍມາຮອດປະເທດໄທເປັນທີ່ຮຽບຮ້ອຍທຸກຄົນ ຖືວ່າມ່ວນຫຼາຍນະຄະ ຖືວ່າມ່ວນຫຼາຍ. ເອົານະຄະ ປະມານນີ້ທຸກຄົນ ຈັ່ງໃດກໍຕາມມາຮອດແລ້ວ ດຽວເຮົາກໍຊິຂັບລົດໄປທີ່ບ້ານມ່ວງຕໍ່ທຸກຄົນເນາະ. ຄລິບນີ້ກໍປະມານນີ້ທຸກຄົນ ຖືວ່າຈົບທຣິບການເດີນທາງເລີຍເດີ. ບາຍບາຍ ແລ້ວເຈີກັນໃໝ່ນະຄະ ແລ້ວເຈີກັນໃໝ່. ຄລິບນີ້ກໍປະມານນີ້ ດຽວເອແຄກຳລັງຍ່າງໄປເອົາລົດແລ້ວທຸກຄົນ. ຕອນນີ້ກໍຄືຮ້ອງໄອ້ອັນລໍ້ເນາະ ມາຮັບທຸກຄົນ. ໄປ ເດີນທາງກັນ.